ບໍ່ມີສຽງ ມາເຮັດຫຍັງ? ເອົ້າ ກະຊິມານຳໂຕໄປອອກໝາຍ ຕາມທີ່ຕົກລົງກັນໄວ້ຕົວະ ກ່ອນມັນຊິຄ່ຳໄປກວ່ານີ້ ມັນຊິຫາຄອງໜູບໍ່ພໍຫັ້ນນະ. ປະ ປະ. ມື້ຕໍ່ມາ ລະຫວ່າງທີ່ກຳລັງລົງມືກ່ຽວເຂົ້າຢູ່ນັ້ນ ບັກສະໝານກໍຍັງສ່ຽງຕານ້ອຍໄປເບິ່ງຖຽງນາຫຼັງນັ້ນຢູ່ຕະຫຼອດເວລາ. ເຮີ້ຍ ສາມ້ອຍ ສາມ້ອຍ ນັ້ນເດ ນັ້ນເດ ທີ່ເຮົາເຄີຍບອກນະ ເຫັນບໍ່ ເຫັນບໍ່? ໃສ ບໍ່ເຫັນມີຫຍັງເລີຍ. ກະນັ້ນເດ ກະຈັ່ງແມ່ນຕາເຊີ ເບິ່ງຄັກໆ ນັ້ນໆໆ. ໂອ້ຍເນາະ ໄປ ເຮົາຊິພາໄປເບິ່ງໃກ້ໆ. ເຮີ້ຍ ເຮີ້ຍ ຖ້າສູຊິພາກັນຫຼອຍໄປໃສອີກ? ມັນຄືຂີ້ຄ້ານແທ້ສອງໂຕນີ້ຫື? ບໍ່ໄດ້ຍິນບໍ ພໍ່ໃຫຍ່ອິນລາວກຳຊັບໄວ້ນະ ລື່ນຄວາມຫຼາຍ ລະວັງໃຫ້ດີໆເທາະ. ຈົນຮອດເວລາເລີກງານ ຜູ້ໃຫຍ່ສູ່ຄົນໄດ້ກິນເຂົ້າແລງແລ້ວກໍນອນພັກຜ່ອນ ເຫຼືອແຕ່ບັກສະໝານກັບບັກສະໝອຍສອງສະຫາຍ ນັ່ງແກ້ເມື່ອຍກັນຢູ່ສອງຄົນ. ຄືນນີ້ອີເກີງເຄິ່ງດວງ ເຮັດໃຫ້ສາຍຕາຂອງບັກສະໝານ ກໍຍັງພໍຊິແນມໄປເຫັນບໍລິເວນຖຽງນາຮ້າງຫຼັງນັ້ນ ແບບພຸມພູພຸມພູ. ເທື່ອນີ້ລະ ຊິບໍ່ໃຫ້ຄາດສາຍຕາອີກແນ່ນອນ. ສອງສະຫາຍຄ່ອຍໆຍ່ອງເຂົ້າໄປ. ພໍຮອດແລ້ວ, ບັກສະໝານກໍຄ່ອຍໆຈອບເບິ່ງດ້ວຍຄວາມຕື່ນເຕັ້ນ. ຫົວໃຈຂອງມັນເຕັ້ນແຮງວ່າແມ່ນລົດອີແຕັກ. ແຕ່ວ່າສິ່ງທີ່ມັນເຫັນນັ້ນ ກໍຍັງຄົງເປັນສາດກັບໝອນໃບເກົ່າໆ, ຖຽງນາທີ່ຮົກຮ້າງ, ມີແຕ່ໃບໄມ້ແຫ້ງ, ຄືຈັ່ງບໍ່ເຄີຍມີໃຜເຂົ້າມາຖຽງນາຫຼັງນີ້ເປັນປີໆແລ້ວ. ຍັງບໍ່ຖອດໃຈ, ບັກສະໝານສະກິດໃຫ້ບັກສະໝອຍຄ່ອຍໆຍ່ອງຕາມໄປ ເພື່ອເບິ່ງລອບໆວ່າ ຄົນທີ່ເຂົ້າມາຖຽງນານັ້ນ ພາກັນໄປອັກຢູ່ແຈໃດກັນແນ່. ສິ່ງທີ່ບັກສອງສະຫາຍເຫັນນັ້ນ ກໍຄືຮ່າງດຳມືດ ແນມເຫັນພໍພຸມພູ ຫົ່ມຜ້າກອດກັນຢູ່ເທິງຫຼັງຄາຖຽງຫຼັງນັ້ນ. ອ້າຍ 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 ອ້າຍພາກັນຫາຫຍັງ? ໂອ້ຍ ພໍ່ໃຫຍ່ ກະບໍ່ບອກທາຂ້ອຍແດ່ນໍ ໃຫ້ມາກ່ຽວເຂົ້າລະກະນອນຢູ່ໃກ້ໆໝ່ອງແບບນີ້ແໝ. ສອງຜົວເມຍນັ້ນກັບມາຈາກເຮັດງານ ຫຼັງຈາກທີ່ຊື້ທີ່ ລະກະເຮັດຖຽງນານ້ອຍຫຼັງນີ້ໄວ້ ແຕ່ກະຕ້ອງມາຈາກໄປພ້ອມກັນຍ້ອນໂລກຮ້າຍ ລະກະຍັງຫວງທີ່ຫວງທາງໝ່ອງນີ້ແຮງ. ພໍ່ໃຫຍ່ເຖິງໄດ້ບອກຫັ້ນເດ ວ່າຢ່າອອກໄປຫານົກຫາໜູແຖວນັ້ນ. ພໍ່ໃຫຍ່ອິນຍັງເວົ້າບໍ່ທັນຈົບ, ສູ່ຄົນກໍພາກັນຂໍຮັບເງິນຄ່າຈ້າງ ແລ້ວກໍເກັບເຂົ້າຂອງຂຶ້ນລົດກັບບ້ານທັນທີ. ແມ້ວ່າຊິເຫຼືອເຂົ້າທີ່ຍັງບໍ່ທັນໄດ້ກ່ຽວ ຢູ່ໃນທົ່ງນາອີກເກືອບເຄິ່ງກໍຕາມ. ກ່ຽວເອົາເອງເດີພໍ່ໃຫຍ່ ເຂົ້ານະ ຖ້າຂ້ອຍບໍ່ເອົານຳດອກ.